ହାରିଗଲେ ଦିଦି, ଜିତିଗଲେ ମୋଦି। ହଁ ଦର୍ଶକ ବନ୍ଧୁ, କିଛି ଦିନ ତଲେ ବିଜେପି ଆଉ ଟିଏମସିର ବହୁତ ବଡ଼ ଚୁନାବରେ ଲଢ଼େଇ ଚାଲିଥିଲା। ଦୀର୍ଘ 15 ବର୍ଷ ହେଲା ୱେଷ୍ଟ ବେଙ୍ଗଲରେ ମମତା ବାନାର୍ଜୀ ତାକର୍ ଟିଏମସି ପାର୍ଟି ରାଜନୀତିରେ ସବୁବେଲେ ଜିତି ଆସୁଥିଲେ ଆଉ ତାକର୍ ସରକାର ଗଢ଼ି କରି ରଖିଥିଲେ। କିନ୍ତୁ ଇ ଚୁନାବରେ ନରେନ୍ଦ୍ର ମୋଦି ତାଙ୍କୁ ପରାଜୟ କରେଇଛନ୍। ଓଡ଼ିଶାବାସୀ ଯେନ୍ତା ପାଞ୍ଚ ପାଞ୍ଚ ଥର ବିଜେଡିକେ ଜିତେଇ ସାରଲା ପରେ 6 ନମ୍ବର ଥର ସରକାର ବଦଲାବାର୍ ଲାଗି ଚାହିଁଲେ, ସେ ଭଲିଆ ୱେଷ୍ଟ ବେଙ୍ଗଲର ପବ୍ଲିକ ମାନେ ବି ତିନ୍ ତିନ୍ ଥର ମମତା ବାନାର୍ଜୀକେ, ଟିଏମସି ପାର୍ଟିକେ ଜିତାଲା ପରେ ଏବେ 4 ନମ୍ବର ଥର ବଦଲାव ଚାହିଁଲେ ଆଉ ସତ୍କେ ସତ୍ ସେନ ବହୁ ମାତ୍ରାରେ ଭୋଟ ଦେଇକରି ବିଜେପିକେ ଜୟ କଲେ ଆଉ ଟିଏମସି ପାର୍ଟିକେ ପରାଜୟ କରାଲେ। ଏବେ ଦେଖବାର୍ ଲାଗି ବାକି ରହେଲା, ନୂଆ ପାର୍ଟି ଯେହେତୁ ୱେଷ୍ଟ ବେଙ୍ଗଲରେ ଜିତିଛନ୍ ବିଜେପି, ଭାରତୀୟ ଜନତା ପାର୍ଟି, ତ ଏବେ ମୁଖ୍ୟମନ୍ତ୍ରୀ କିଏ ହେବେ ଦେଖବାର୍ ଲାଗି ବାକି ରହେଲା। ଧନ୍ୟବାଦ ଆମର ଭିଡ଼ିଓ ଦେଖିଥିବାରୁ। ଯଦି ଭଲ୍ ଲାଗଲା ଭିଡ଼ିଓ ବୋଇଲେ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍କେ ଦବେଇ ଦେବେ।